ཨ་ཟ་དི་ཀ་ཨམ་རུད་མ་ཧོ་ཚབ་སིན་འཇིག་སྟངས་ཨིན་ནོག། ལེ་ནང་ང་སི་ཅེས་སི་ཁག་ཅིག་གི་ཚུལ་ལ་པེ་ཀེ་ཇིང་ཌི་ཟའིན་དང་ཌེ་བི་ལོབ་མེན་ཨོཕ་པྲོ་ཌག་གི་སྐོར་ལ་ཉིན་གཅིག་གི་སྦྱོང་བརྡར་ཞིག་གྲ་སྒྲིག་མཛད། སྦྱོང་བརྡར་རི་རིང་ལ་དབུས་གཞུང་མངའ་སྡེའི་ཚོང་སྡེའི་སྐོར་རི་ངེས་སྟོན་པ་མུ་ཟིས་ཀུན་བཟང་དང་དྲི་བ་དྲིས་ལན་ཞིག་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ལ་དྭགས་སི་ནང་ང་བཟོ་པ་གུན་ནི་ཡར་རྒྱས་སི་ཐོག་ལ་ཚིར་ག་ཟུག་རིག་ཧྲུལ་ལིན་ཡོད་དེ་སྐོར་ལ་ཞིབ་གསལ་ཁོང་གི་བཤད་ད་མཛད། ད་ལ་ནི་འགྲེལ་བཤད་དི་ནང་ང་ཁོ་ཨི་དྲི་བ་དྲིས་ལན་ནི་སྒྲིག་རིམ་པོ་གསན་ན་མཛད། ཇུ་ལེ་ཀ་ལ་དྭགས་སིན་དྷུ་སངསྐྲྀཏི་ཧོལ་ལི་ནང་ང་པེ་ཀེ་ཇིང་ནང་ཌི་ཟའི་ནིང་ངི་སྐོར་ལ་ཝོག་ཤོབ་ཅིག་འགྲུལ་ལིན་ཅིག་བཏང་ནོག། དེ་ནང་ལ་དྭགས་སི་ནང་ང་ཙམ་ཞིག་ཐོན་སྐྱེད་ཆེད་དེ་གུན་ལ་ཡར་རྒྱས་བཏང་ཅེས་སི་དམིགས་གཞི་ཞིག་ཁུར་ཏེ་ཨིན་ཅེས་པ་ཨི་དེ་རིང་ཝོག་ཤོབ་བི་སྐོར་ལ་ཞིབ་གསལ་ཅོས་ཏེ་ཅིག་མོལ་ལ་མཛད། ཀ་ཟུག་ལེ། དེ་རིང་དེ་ནེ་ཝོག་ཤོབ་པོ་དེ་ནེ་ང་ཞའི་ Department of Industries Commerce Ladakh དེ་ནེ་དེ་བོ་ནའི་ལེཊ་ནང་ཉམ་པོ་དེ་ནེ་དེ་མན་པ་དེ་ནེ་ང་ཏང་ Government of India Ministry of Commerce and Industries དེ་ནེ་ Indian Institute of Packaging དང་ Ministry of དེ་གུན་ཚང་མ་ཉམ་པོ་ང་ཞའི་ཀོ་ལེ་བོ་རེ་ཤན་ནེ་ན་པྲོ་གྲམ་བོ་ཅོས་ཏེ་ཀ་ན་ང་ཏང་ལེ་ཕ་ཊི་ནན་ཊི་ག་ཝར་ནར་སབ་ཅིཕ་གེསྟ་ལ་བཞུགས་ཏེ་ཡོད་པིན། ཀ་ས། དེ་ནེ་ཨི་པྲོ་གྲམ་བོ་ང་ཞའི་ཆུང་ཆུང་པྲོ་གྲམ་མང་པོ་ཡོད་པ་ལེ་ཞག་དྲུག་གི་པྲོ་གྲམ་ཟེར་ཙོགས། དེ་ནེ་དེ་རིང་ཨི་བོ་པྲོ་གྲམ་ཆེ་རིག་པོ་ཨིན། ཀ་ན་ང་ཏང་ཨེགས་པར་ཊ་ཁ་སྐར་ང་ཏང་ཅ་ལག་ཧེན་ཌི་ཀྲཱཕ་ཨིན་ཅིག་ཧེན་ལུམ་ཨིན་ཅིག་ཡ་ཕུཌ་པྲོ་སེ་སིང་ཨིན་ཅིག་དེ་བོའི་ང་ཏང་ཀ་ཟུག་གི་པེ་ཀེ་ཇིང་ཅོས་ཏེ་ང་ཏང་མར་ཀེཊ་ལ་ང་ཏང་ཕབ་ཅེས་ཨིན། དེ་བོའི་སྐོར་ལ་པྲོ་གྲམ་ཅིག་ཨིན། ཀ་ས། ཀ་ས། ད་ལ་དྭགས་སི་ནང་ཐོན་སྐྱེད་མ་མང་པོ་ཞིག་ཡོད་དེ་ནོག། དེ་ནང་ང་ཝེ་ལིའུ་ཨེ་ཌེཌ་ཙོགས་ཀུན་ང་ཏང་དེ་ཀ་དེ་རིང་ངི་ཐོག་གི་ནང་ངེ་ཞའི་དམིགས་བསལ་ལི་མོལ་ཏེ་ཨིན་ཅེས་འདུག་པ། དེ་ནེ་ཅི་རིག་མཛད་ཅེས་ཨིན། ཀ་ས་ཉེ་རང་དྲང་པོ་མོལ་ང་ཏང་ལ་དྭགས་སི་ནང་ང་ཏང་ཧེན་ཌི་ཀྲཱཕ་ཧེན་ལུམ་ཞུ་ན་ཡ་ཕུཌ་པྲོ་སེ་སིང་ཞུ་ན་ཅ་ལག་མ་མང་པོ་འདུག། ཀ་བོ་ང་ཏང་མ་ནེ་རྒྱལ་ལ་ཅོས་ཏེ་པེ་ཀེ་ཇིང་མ་ཏང་ཡ་ཝེ་ལིའུ་ཨེ་ཌི་ཤན་མ་ཅོ་འདུག་ལེ། ཅ་ལག་ཁ་ཅིག་ཨིན་ན་ང་ཞའི་བདེན་པ་རང་བསམ་པ་བཏང་སྟེ་ཡང་ཀ་ཟུག་ཌི་ཟའི་ནིང་ནང་ང་ཟུག་པོ་རྒྱལ་ལ་ཅོ་ཅེས་སི་བརྩོན་འགྲུས་ཨིན། པྲོ་གྲམ་མང་པོ་ཅོ་ཅེས་ཨིན། ཀྱང་ང་དེ་བོ་མཐོང་འདུག། ཅ་ལག་མང་པོ་ང་ཏང་སིམ་པལ་པེ་ཀེ་ཇིང་བོ་ང་ཏང་ཅེནཇ་ཅོ་ན་ཡ་ཀ་ཟུག་ང་ཏང་ཁོ་མར་ཀེཊ་ལ་མི་གུན་ཉོ་ཁན་གུན་ནི་ཕི་ཡ་ལྡེ་མོ་མཐོང་ཅེས་སི་ཕི་ཡ་དེ་ཙོགས་ལ་ང་ཏང་པེ་ཀེ་ཇིང་གུན་རྒྱལ་ལ་ཅོ་ན། དེ་ནེ་ང་ཏང་པྲོ་ཌག་མང་པོ་ཨིན་ན་ཟོ་ང་ཏང་རྒྱལ་ལ་ཅོས་ཏེ་འགྲིམ་ཁན་ནོག། དེ་ནེ་མཇུག་པའི་ཀ་དེ་ནེ་ང་ཏང་ཀ་གུན་ནི་ང་ཏང་ཨར་ཊི་ཟན་ཨིན་ཅིག་ཡ་བི་ཝར་ཨིན་ཅིག་ཁོང་ནི་པྲོ་ཌག་པ་པེ་ནེ་ང་ཏང་ཝེ་ལིའུ་ཐོབ། དེ་ནེ་ཚོར་ཅེས་ལ་ཡོད་ཅིག་ཚོར་བ་ང་ཏང་ཧེན་ཌི་ཀྲཱཕ་བི་ཐོག་གི་ནང་ང་སྐོབ་མ་མང་པོ་ཞིག་ཡོད་ཀྱག། དེ་ནེ་ཉམ་པོ་ང་ཏང་ཨི་ཕེ་ཤན་ཊེག་ནོ་ལོ་ཇི་གུན་དང་ཉམ་པོ་ངེ་ཞའི་ཆ་དོན་ཅིག་ཡང་མཛད་དེ་ཡོད་མོལ་ལག་པ། དེ་སྐོར་ལ་ཅིག་མོལ་ལ་མཛད། དེ་གུན་ལ་ཡར་རྒྱས་བཏང་ཅེས་ས་ཅི་མཛད་དེ་ཡོད། ཀ་ས། ང་ཏང་མི་མང་ཚང་མ་ཐུགས་རྒྱུས་སུ་ནོག། ང་ཏང་ཧེན་ཌི་ཀྲཱཕ་ནང་ཧེན་ལུམ་ཌི་པཱརޓ་མེནཊ་བོ་མ་ལོ་མང་པོ་ཞིག་ནེ་ཧན་ལ་ཕར་ལ་ཨེས་ཊེབ་ལིཤ་ཡོད་པིན། ཨིན་ཀྱང་ང་ཏང་ཀོར་སི་ཁ་ཅིག་དེ་ན་ཟུག་གི་ལོ་མང་པོ་ནེ་ཕར་ལ་འགྲུལ་ཨིན། དེ་ནེ་དེ་བོ་ང་ཨི་ཝེ་ལུ་ཨེཊ་མ་ནེ་མ་ཅོས་ཏོག་གི་དེ་ཊེ་ནིང་གུན་རྒྱལ་ལ་འགྲུལ་འདུག་ག་རྒྱལ་ལ་འགྲུལ་ལ་མི་རུག། ཡ་ཨི་བོའི་ནང་ཀ་ཟུག་ང་ཏང་ཡང་རྒྱལ་ལ་ཅོ་ཉན་ནོག། ཡ་ཊེ་ནིང་ཁ་ཅིག་ཐེན་འོ་སོ་ག་ཡ་སོ་མ་ཁ་ཅིག་ཨིན་ཊྲོ་ཌིའུས་ཅོ་འོ་སོ་ག། དེ་ནེ་དེ་ཕི་ཡ་ང་ཞའི་བསམ་ང་ཡ་རང་ཌི་པཱརཊ་མེནཊ་མི་ཏ་བཞུགས་སེ་བཞུགས་ས་ནོག། དེ་མན་པ་ང་ཏང་ཨེགས་པར་ཊ་ཁྱོང་ས། དེ་བོའི་ནང་ཨེཌ་མིནི་སི་ཊྲེ་ཤན་ཊི་ཨེཌ་མིནི་སི་ཊྲེ་ཤན་ནི་ Department of Industries Commerce སི་ང་ཏང་མ་ནེ་པྲེ་སི་ཊི་ཇི་ཡས་ང་ཏང་ཡོད་དེ་མེད་དེ་ཨིན་སི་ཊི་ཊུ་ཤན་ཁ་ཅིག་ཡོད་ཀྱག། དེ་ནང་ནང་ National Institute of Design Ahmedabad ཨིན་ནོག། ང་ཏང་ཀ་བོ་ནི་ཌི་ཟའིན་པྲོ་ཌག་གུན་ཌི་ཟའིན་ཅོ་ཁོང་ཉམ་པོ་MOU སའིན་ཅོ་ཚར་ཏེ་ཡོད་ཡ་ལེ། ཁོང་མགྱོགས་པ་རང་ལ་དྭགས་ལ་སྐྱོད་ཅེན། དེ་ནེ་ང་ཏང་པྲོ་ཌག་གུན་ལྟས་ཏེ་དེ་ནེ་དེ་བོ་ཀ་ཟུག་ཝེ་ལུ་ཨེཊ་ཅོ་ཉན་ནོག། དེ་ནེ་དེ་བོ་མན་པ་ National Institute of Fashion Technology ང་ཏང་ཚང་མའི་སང་ཏེ་རོགས་མ་ཡང་ཨིན་སི་ཊི་ཊུ་ཤན་དྲག་པོ་ཨིན་ནོག། དེ་ནེ་ཁོང་ཉམ་པོ་ངའི་ཨན་ཌར་སི་ཊེན་ཌིང་ཡོད། དེ་ནེ་ཨེག་རི་མེནཊ་སའིན་ཅོས་ཏེ་ཡོད། ཁོང་ནེ་དེ་ནེ་ང་ཏང་མང་ཆེ་ཧེན་ལུམ་མི་པྲོ་ཌག་གུན་ཀ་ཏང་ཀ་ཟུག་ང་ཏང་པ་ཤི་མི་ནའི་པྲོ་ཌག་ཨིན་འགྲོ་ཤོལ་ཨིན་འགྲོ་ཡ་ཀར་པེཊ་ཨིན་འགྲོ་དེ་གུན་ལ་ཌི་ཟའིན་ཅོ་ཅེས་ནང་དེ་བོའི་ནང་ཊྲེ་ནིང་ཅོ་ཅེས་ནང་དེ་ནེ་ང་ཏང་མི་གུན་ལ་ཡང་དེ་མན་པ་སོ་མ་མ་ཤིན་རི་ཀ་ཟུག་གོས་དོམ་འདུག། དེ་བོ་ང་ཏང་ཁོང་ནེ་ང་ཏང་ཟུག་ཅོ་ཅེན། དེ་ནེ་ཁོང་ཉམ་པོ་འདུག་སྟེ་དེ་ནེ་ང་ཏང་ཡོང་ཅེས་ཅན་ནེ་དེ་ནེ་ཞག་གུན་ནི་ཕི་ཡ་ཧེན་ཌི་ཀྲཱཕ་ནང་ཧེན་ལུམ་མི་ནང་མ་པྲོ་གྲམ་ལྡེ་མོ་ནང་རྒྱས་པ་ཅོ་ཅེས་ཀ་ས། ཀ་ས། ད་ཧེན་ཌི་ཀྲཱཕ་བི་ཞུ་ཅིག་ཉམ་པོ་ང་ཏང་ཡང་སྤེ་ར་ཞིག་ཡོད་དོ་པ་དག་ས་ད་ལེ་ཕ་ཊི་ནན་ཊ་ག་ཝར་ནར་ཨར་ཀེ་མ་ཐུར་རི་སྐུ་ཏེ་མོལ་ལ་མཛད་དག་པ་ཁོང་གསུང་བཤད་དེ་ནང་ང་ག་མི་མ་མང་པོ་ཞིག་ཀྲཱཕ་ཊི་ནང་ང་གྱུར་ཨིན་ཟེར་ཁན་སྤེ་བཏང་སང་ན་ལི་ཀིར་ང་ན་ཀྲཱཕ་ཊི་གྱུར་ཟེར་དེ་ཐོག་ག་ངེ་ཞའི་ཅི་རིག་འགྲུལ་ལིན་ཡོད་ཀ་ཟུག་རིག་ཡོད་ལེ། ཀ་ས། ཀ་ཟུག་ག་ཝར་ནར་ས་ཧེབ་མོལ་ལ་མཛད། དེ་ནེ་ང་ཏང་གོ་མ་ད་ལོ་རང་ང་ཞའི་ཀྲཱཕ་ཝི་ལེཇ་10་ནན་ཏེ་ཡོད་ཡ་ལེ། དེ་ནང་ནེ་ཀ་ཟུག་ཁོང་ནེ་ཨེག་ཛམ་པལ་སལ་ལི་ཀིར་རེ་ཙོགས་ལ། དེ་ན་ཟུག་ཡང་ངའི་ཀྲཱཕ་ཝི་ལེཇ་གུན་ཝི་ལེཇ་ཁ་ཅིག་ཨའི་ཌེན་ཊི་ཕའི་ཅོས་ཏེ་ཡོད། ཁ་ཅིག་ང་ཏང་ཅོ་ཅེན་ལེ། དེ་བོའི་མེན་ཨ་ཟུག་པོ་ཏེ་ཡོད་ལེ་ཀི་ང་ཏང་སྤེར་ན་ལི་ཀིར་རེ་ན་ང་ཏང་ཚང་མ་རྒྱུས་སུ་ནོག། ང་ཏང་པོ་ཊ་རི་ཟ་མ་ཅོ་ཅེས་པོ་མ་ཕེ་མས་ཨིན། མ་གར་དེ་པོ་ཊ་རི་མན་པ་ཡང་ཅ་ལག་མང་པོ་ང་ཏང་ཅོ་རུག། སྤེར་ན་པེ་རག་ཅོ་རུག། ང་ཏང་བཱས་ཀེཊ་ཝི་ཝིང་ཅོ་རུག། ང་ཏང་ནི་ཊིང་ཅོ་རུག། སོང་པ་སང་དེ་ཝི་ལེཇ་པོ་ཁོ་རང་ང་ཏང་ཀྲཱཕ་ཝི་ལེཇ་ཨིན་ན་ཀོན་ཝརཊ་ཅོས་ཏེ། དེ་ནེ་དེ་ནང་ནེ་ཨིན་ཕྲ་སི་ཊྲག་ཅར་ཐོག་ནེ་ཅིག་ང་ཏང་ཨིམ་པྲུབ་མེནཊ་ཅོ་ན་དེ་བོ་ཅོ་ཅེས། དེ་ནས་ཌི་ཛའི་ནིང་ཡིན་ཟེར་ཙོགས་ལ་དེ་ནས་ཡང་སེལ་ཀའུན་ཊར་ཟེར་ཙོགས་བཅོས་ན་དེ་ནས་རི་སེབ་ཤན་ཟུག་སེན་ཊར་བཅོས་ན་དེ་ནས་ཝརཀ་ཤོབ་སེན་ཊར་བཅོས་ཅེས་དེ་ནས་ཨལ་ཊི་མེཊ་ལི་ང་ཏང་ཊུ་རི་ཛམ་མཉམ་པོ་ཟུག་བཅོས་ཏེ་དོན་དག་པོ་དེ་ནོག་ལེ། ང་ཏང་ཨ་ཟུག་ཊུ་རིསཊ་ཞིག་ང་ཏང་ཀྲཱཕ་བི་ལེཇ་ཞིག་སྐྱོད་ན་དེ་ནས་ཁོང་ལ་དེ་ནས་བི་ལེཇ་ན་ཅི་ཅི་སྒྲུབ་པ་དེ་ནས་ཀ་ཉོ་ཅེས་དེ་ནས་ཀ་ང་ཏང་གང་པོ་ནང་དེ་ནས་ཀ་འགྲིམ་ཅེས་སི་ཨེ་ཟུག་བརྩོན་འགྲུས་ཅོ་ཅེས་ནོག། དེ་མན་པ་ཊུ་རི་ཛམ་ནང་མཉམ་པོ་ང་ཏང་ཡོད་རོ་ཨེ་ཟུག། དེ་ནས་ཡང་སྒྲིག་ཡུལ་ཅིག་མོལ་ལ་མཛད་པ་ང་ཏང་ཆ་ལི་ཡ་ལ་ལེ། ཆ་ལི་མ་ཆས་གོན་སྟོང་སིན་ཅིག་དང་ཡོད་ནོག། ད་ཨི་བོ་ལ་ང་ཏང་གལ་ཏེ་བདེན་པའི་ནང་ང་ཏང་ཡར་རྒྱས་བཏང་ན་རྒྱ་གར་མ་ཚད་འཛམ་གླིང་གང་པོའི་ནང་ང་ཏང་ཚོང་ཅོ་ཅེས་སི་སྐབས་ཤིག་འདུག་མོལ་ནོག་པ། དེ་ཐོག་ངེ་ཅི་ཅི་མཛད་དེ་ནོག་ཆ་ལི་ཐོག་ལེ། ཀ་ས་ཨ་ཟུག་ང་ཏང་ཡུས་ནང་ཧན་ལ་ངེ་ཞུ་ཡོད་ཙོགས་ལ་ང་ཏང་པ་ཤི་མི་ན་ནང་ང་ཏང་ཡང་རྒྱ་ལ་བུལ་གུན་ད་ང་ཏང་ཆུར་ག་ལ་ཡིན་ཀྱང་ཆ་ལི་ཡུ་ན་དག་ས་མ་ནེ་ང་ཏང་ཀན་གུན་ནང་ཀམ་ཆེན་ཆ་རུག་སྟོང་སིན་ཆ་རུག། དེ་ནས་དེ་བས་ན་ང་ཅི་ཡང་དག་ས་ངེ་ཧན་ལ་ཞུ་ཡོད་ཙོགས་ལ་ཨེགས་པར་ཊ་ཁྱོངས་ཏེ་ཁོང་མཉམ་པོ་ང་ཏང་འདུག་སྟེ་དཔེར་ན་ང་ཏང་ཆ་ལི་ཡུ་ཀར་པེཊ་ན་ཏན་ཅུ་ན་ཡང་ང་ཏང་ཊེན་ཊ་ཙོགས་ཅོ་ན་དེ་ཚང་མའི་ནང་ཁོང་ནི་ཌི་ཛའིན་ཨིན་ཊར་ཝེན་ཤན་ཅོ་ཅེས་ནི་ཡ་ལེ། དེ་ནི་དེ་བས་ཀ་ནི་ཁོའི་པྲོ་ཌག་པོ་ང་ཏང་ངེ་བསམ་པའི་ནང་རྒྱ་ལ་ཌི་མཱནཌ་ཡོང་། དེ་ནི་ང་ཡི་བརྩོན་འགྲུས་དེ་འོན་ཀི་ང་ཏང་པྲོ་ཌག་པོ་ཆ་ལི་གུན་ཏང་བདེན་པ་རང་ང་ཏང་རྒྱ་ལ་གི་ཟུག་ཅོ་ཡིན་ན་དེ་ནི་ཌི་པཱརཊ་མེནཊ་གུན་ནང་ང་ཏང་དེ་བོ་ཨེ་ཌོབ་ཅོ་ཅེས་དེ་ཌི་པཱརཊ་མེནཊ་གུན་ལ་ང་ཏང་བཙོང་ཡིན་ཅེས། ང་ཏང་ལ་དྭགས་ལ་ཏུ་རོ་མ་མང་པོ་ཞིག་ཡོད་ཀྱག། དེ་ནི་ལེ་དར་རང་ང་ཏང་མ་མང་པོ་ཞིག་བིང་ཡིན་ཅིག་དང་ཀྱག། ཡིན་ན་ཨི་བོ་ལ་ང་ཏང་ཙམ་ཞིག་ཡར་རྒྱས་བཏང་དགོས་ཤེས་མ་ནི་ཡར་རྒྱས་ཤིག་མ་ཆ་ཡོད་ཀྱག། དེ་ནི་དེ་རིང་གོབ་ཊན་གོར་ན་རེ་ཏེའོ་མོལ་ལ་མཛད་པ་ལེ་དར་རི་ཐོག་ཕྱག་ལས་མཛད་ཅེས་སི་སྤ་སྤེ་ཡིན་ཞུ་ཅིག་མོལ་ལ། ཀ་ས། འི་པྲོ་གྲམ་པོ་དག་ས་སོ་མ་རང་ཡིན་ཡ་རེ། ང་ཏང་ངེ་ཐུབ་ཅིག་རང་ང་ཏང་བསམ་པ་སལ་པ་སང་ང་ཏང་ཏེའོ་རྒྱུས་སོང་ང་ཏང་ཨི་རུ་མང་པོ་ང་ཏང་ཀ་ཙོང་སྤ་བོ་ནེ་ང་ཏེ་ནེ་ཧའིཌ་མང་པོ་ཨ་ནོག། ཏེ་ཚང་མ་ལོགས་ཏེ་ཁ་ཆུལ་བ་ཆུལ་གུན་ལ་ཁེ་མོ་རི་ཡ་ཙོངས་ཏེ་ཡ་རྒྱ་གར་ལ་ལོགས་སོང་པ་ང་ཏང་ཨི་ཀ་ལེ་དར་ང་ཏང་ཧན་མ་ང་ཏང་པ་བོ་གུན་ལ་ང་ཏང་ཀོ་བ་ཅིག་ཀོལ་ཀོལ་ལ་ནོག། ནག་དོ་བ་ཅོ་ནོག། ཏེ་ནེ་ང་ཏང་བེག་བེག་ཡང་ཅོ་ནོག། ཏེ་ན་མང་ཉུང་ཅིག་ཅོ་ནོག། མ་གར་ཨིན་ཀྱང་ང་ཏང་རོ་མེ་ཊི་རི་ཡལ་བོ་ཀའོ་ང་ཏང་པགས་པ་གུན་ལོགས་ཏེ་སོང་པ་སང་ང་ཅི་བསམ་ཏེ་ཡང་ཨེགས་པར་ཊ་ཁྱོང་དགོས་ཤེས་རག་བསམ་ཟེར་པ་སང་ང་ཅི་དག་ས་པྲོ་ཇེཀ་ཅིག་ཅོ་ཡིན་ཡ་ལེ། CSIR, Central of Scientific and Industrial Research Institute ཅིག་འདུག་ལེ། ཁོང་ནེ་ང་ཡ་པྲོ་པོ་ཟལ་ཅིག་བཏང་སྟེ་ལེ་ཀ་བོ་ན་ཊྲེ་ནིང་ནང་ཏེ་ནེ་ཀ་ཟུག་བི་ན་ཀ་ཟུག་སེ་ཊ་ཨབ་ཅོ་ཉན་ནོག་ཟེར་ཁན་བོ། ཏེ་བོ་ཨི་ནི་ཤལ་སི་ཊེཇ་པོ་ནི་ཡ་ལེ། ཏེ་ལྟེ་ནེ་ཁོང་ནེ་ང་ཡ་ཏེ་ཡང་པྲོ་ཇེཀ་པོ་ན་ཏེ་བོ་བཏང་ཅན་གྱི་ཊྲེ་ནིང་ད་བཏང་ཡིན་ཏང་། ཏེ་ལྟེ་ནེ་ཨ་གར་ཨིན་ཌི་བི་ཇུ་ཨལ་ཅིག་ཏེ་ཊེ་ནེ་རི་སེ་ཊ་ཨབ་ཅོ་ན་ཡ་གུ་རུབ་ཅིག་ཅོ་ན་ཡ་གོར་མེནཊ་ལ་ཅོ་དགོས་ན་ཏེ་བོ་ཀ་རུ་ཅོ་ཉན་ནོག། ཏེ་ནེ་ཀ་སི་ཀིམ་པེ་ན་ང་ཏང་ཅོ་ཉན་ནོག། ཏེ་མན་པ་ཨ་གར་ཏེ་སི་ཀིམ་པེ་ན་ཆུད་ད་མེད་ན་ཏེ་ནེ་ང་ཏང་UT གོར་མེནཊ་ཏེ་བོ་ཕན་ཌིང་ཅོ་ཅེས། སོང་པ་སང་འི་པྲོ་ཇེཀ་པོ་དག་ས་སོ་མ་རང་ཡིན། ཡུ་ན་པྲོ་གྲེས་ཆེན་ཅིག། ཏེ་ནེ་ཡུ་ཅིག་མོལ་ལ་མཛད་ད་ང་ཏང་ལག་བཟོ་ཞིག་ཡོད་ཀྱག་པ་ཀུ་ལིག་ཅོ་ཅེས་ཉམ་པོ་ང་ཏང་ཡིན་ན་ཙོགས་ལ་ང་ཏང་ཡང་སྤྱི་གླིང་སུམ་མདའ་གུན་ནི་ན་ང་དག་སི་ཟངས་སི་ལས་གུན་ཡོད་ཀྱག། ཏེ་ཙོགས་སི་ང་ཏང་རྩལ་གུན་ནང་བཟོ་པ་གུན་ནང་ཡར་རྒྱས་བཏང་ཅེས་སི་ཐོག་ཅི་རིག་མཛད་དེ་ཡོད་ལེ། ཀ་ས་དག་ས་ཅིག་སྤྱི་གླིང་ཙོགས་གུན་ཡང་ཀྲཱཕ་གུན་ཀ་ན་ང་ཏང་ཀྲཱཕ་མ་པོ་པུ་ལར་ཀ་ས་ང་ཏང་ཏུར་ཏུར་ལྡོ་ཡ་ཟུག་ནོག། ཏེ་ནེ་སྤྱི་གླིང་ཡང་ང་ཏང་བྲཱས་ཨིན་ནོག། ཏེ་ནེ་ཧར་དཱས་ལ་ཡང་སྤེ་ཤལ་ཨ་ཟུག་ཟུག་ཟུག། ཏེ་ན་ཟུག་ང་ཏང་པ་ནི་ཁར་ལ་ཡང་ཨ་ཟུག་ཟུག་ཟངས་དཀར་རེ་ང་ཏང་པྲོ་ཌག་ཨ་ཟུག་ཟུག། ཀ་ས། ཏེ་ན་ཀྲཱཕ་བི་ལེཇ་ན་ཏང་ང་ཏང་ཅོ་ཡི་ཅོ་ཅེས་ནོག། ཏེ་ནེ་དག་ས་ཉེ་རང་མོལ་སྤྱི་གླིང་ན་ལ་སྤྱི་གླིང་ན་ང་ཏང་ཁྲ་བོ་ནང་ང་ཏང་ཐུར་མང་ཅོ་ནོག། ཏེ་བོ་ང་ཏང་ཨིམ་པྲུབ་མེནཊ་ཅོ་ཅེས་ནི་ལེ། ཅིག་ཏ་ང་ཏང་ཏེ་ཅ་ལག་པོ་ཡུ་ཊི་ལི་ཊི་ཟེར་ཀའོ་ང་ཏང་ཀོལ་ཉན་ཅེས་ཞག་ཏུང་ཡ་ཟུག་ན་ང་ཏང་ལ་དྭགས་ལ་ཀོལ་ཉན་ཅེས་ནོག། ཉིས་པ་ཌེ་ཀོ་རེ་ཤན་ནང་ཧ་ལ་ལེ། ཏེ་བོ་ཅིག་ལྡེ་མོ་ཞིག་ཅོས་ཏེ་ཅི་ཟེར་ན་རྒྱ་གར་པ་ཡ་ཊུ་རིསཊ་ཞིག་ཉོ་ན་ཏེ་བོ་མང་པོ་ཁོ་བ་ཀོལ་ཉན་མེད་འགྲོ། ཨིན་ཀྱང་ཁོའི་སོ་ཝི་ནིར་ཟེར་ཙོགས་ཤིག་ཡ་རིགས་ཏེ་བོར་ཅེས་ཤིག་ཡ་གིཕ་ཊ་ཅིག་ཙོགས་ཤིག་ཨིན་ནོག། ཏེ་ཙོགས་ཅོས་ཅེས་སང་ཌི་ཛའིན་ཨིན་ན་ང་ཡི་བརྩོན་འགྲུས་ཡོད། ང་ཇ་ག་མང་པོ་ཏེ་ཡང་ཐོང་ང་ཏང་མ་ནེ་དང་ཅིག་ང་ལྡི་ལི་ཡང་བོད་པའི་ཧ་ཊི་ཡིན་ལེ། ང་ཏང་ཧན་མེ་ཀུ་ལིག་པ་ཁོ་ནི་ཌེ་ཀོ་རེ་ཤན་པིས་ནང་བོ་ཊལ་ཨོ་པ་ནར་ཅོས་ཏེ་འདུག་ཡ་ལེ། ཏེ་མ་ནེ་ང་ལྡེ་མོ་ཚོར་ཏེ་ནེ་ཏེ་ཙོགས་ལ་ང་ཡི་ཨིམ་པྲུབ་མེནཊ་ཅོ་ཅེས་ཨིན། ཇ་ག་མང་པོ་ལ་ལྟས་ཏེ་ནང་ཀ་ཟུག་ལད་མོ་ཅོ་ཅེས་སི་ནང་ང་ཡ་ད་ཡ་རིན་ཨ་གར་ཅ་ལག་པོ་རྒྱ་ལ་ཆད་ན་ཡ་ང་ཏང་མི་ཡ་ཕ་ན་ལ་ཌི་ཛའིན་སུ་མང་། ཀ་ས་དེ་ཡོད་ཀྱག་པ་ང་ཏང་བཟོ་པ་མང་པོ་ཅེས་སི་ང་ཏང་ཤོལ་ཅོ་ཁན་ཧིང་ཤིང་ཅོ་ཁན་ཏེ་ཙོགས་ལ་ལག་ཆ་མ་མང་པོ་བཟོ་ར་ཅོ་ཁན་ཏེ་གུན་ན་ང་ཏང་ཉམས་སིན་ཅིག་ཡོད་དེ་ནོག་པ། ཏེ་ཐོག་ཅི་མཛད་དེ། ཏེ་གུན་ལ་ཨིན་ན་ཟུག་ང་ཡི་ཨིན་ཌི་བི་ཇུ་ཨལ་ཨིན་ཀ་རེཇ་མེནཊ་ཅོ་ཅེས་ཡ་ལེ། ཏེ་བོ་མན་པ་ངའི་ཏེ་ཡང་དག་ས་ཨི་སྐབས་པེ་ན་ཏེ་ཡང་ཞུ་ཡིན་ཚང་མ་ར་ངའི་ཨིན་ཌས་ཊྲི་ཡལ་པོ་ལི་སི་ཅོ་ཡིན་ཡང་དེ་ན་ཡ་ལེ། ལ་དྭགས་སི་ཅི་ཟེར་ན་ངེ་ཅག་ཐུགས་རྒྱུས་ཟེར་ནོག། ཧན་ལ་ང་ཏང་J&K ཨིན་ཌས་ཊྲི་ཡལ་པོ་ལི་སི་ཀ་འགྲུལ་ལད་པིན། ད་ཏེ་བོ་མེད་ཁན་སོང་པ་སང་ད་དག་ས་ང་ཏང་ལ་དྭགས་སི་ཨིན་ཌས་ཊྲི་ཡལ་པོ་ལི་སི་ཅོ་ཅེས་ནོག། ང་མ་སོ་ཏེ་ཅན་སོ་ར་ང་ཏང་ལ་དྭགས་སི་ཨིན་ཌས་ཊྲི་ཡལ་པོ་ལི་སི་ཌྲཱཕ་པེ་ན་ང་ཡང་ཁག་ནན་ཅེས་སི་སྐབས་ཐོབ། ཏེ་ནེ་ད་བདེན་པ་ཀོན་ཊྲི་བིའུཊ་ཅོ་ཡིན་ནོག། ཏེ་ནེ་ད་ང་LG ས་བའི་མི་ཊིང་ངི་ནང་ཁོང་ནེ་མོལ་རག། ང་ཏང་ཨིན་ཌས་ཊྲི་ཡལ་པོ་ལི་སི་བོ་ཞན་མ་ཙོགས་མེན་པ་ཞན་མའི་ཀ་ནེ་རྒྱ་ལ་ཅ་ལག་གུན་ཁྱོང་། ནང་མ་གར་ང་ཏང་རང་ཕན་ཅེས་ཤིག་དགོས། ང་ཏང་རང་མི་ཡོང་ལབ་ཅེས་འོ་ཨེན་ཊར་པི་ནར་ཡིན་ཅིག་ཡ་ཨར་ཊི་ཟན་ཡིན་ཅིག་ལ། དེ་ན་ངའི་སྐབས་མང་པོ་ཌྲེས་པོ་ཡིན་ན་ང་ཏང་དག་ས་ངེ་རང་མོལ་ལ་ཙོགས་ཧེན་ཌི་ཀྲབ་ནང་ཧེན་ལུམ་པྲོ་ཌག་ཀུན་ནང་ཨར་ཊི་ཟན་ང་ཧེན་ཌི་ཀྲབ་ཧེན་ལུམ་ནས་མ་ནས་4000 5000ཅིག་ཙོགས་ཤིག་ཊྲེ་ནིང་བཅོས་ཏེ་ནང་དེ་སྟེང་ནས་རྒྱུས་མི་རུག་གི་ཁོང་ཅི་བཅོ་ཟེར་མཁན་མོ། ཁོང་ལ་ཡང་ལོགས་ཏེ་ང་ཏང་ཁྱོངས་ཏེ་ཁོང་ལ་ལོན་ཐོབ་ཅེས་ན་ལོན་བཏང་ཅེས་སབ་སི་ཌི་ཡོད་ན་སབ་སི་ཌི་བཏང་ཅེས། ཅ་ལག་ཨེབ་ན་དེ་ཕེ་ཁོ་རང་སོ་སོ་ལས་དེ་ཚང་མ་ང་ཞེ་བརྩོན་འགྲུས་སི་ཨིན་ཌས་ཊྲི་ཡལ་པོ་ལི་སི་ན་ཆུད་ན་དེ་ནས་ཡོང་ཚེ་ཤེས་ནས་ཐུགས་སེ་ན་མ་ཚང་མ་ལ་མོ་ཆ་ཅེས་ནོག། སིརཕ་ཡང་མི་ཞིག་ཡོངས་ཏེ་ཁོ་རི་རང་རྒྱལ་པོ་འགྲུལ་ཅེས་མ་ནོག། པོ་ལི་སི་ན་ཡོད་ད་ཡོད། དེ་སྐྱིན་པོ་ཧྲུལ་ཏེ་མ་ནེ་ཆ་ར་མེད་ཀྱག་ཀ་ས། ཀ་ས་ཀ་ལེ་སྟིང་མཇུག་པའི་ཀ་ཡུ་བོན་ལ་ཟེར་དང་དེ་ནི་ང་ཏང་ཤོར་པོ་ལི་སི་ཞིག་ང་ཏང་ཁྱོང་ན་ང་ཏང་ལ་དྭགས་སི་ན་སྣང་མེད་སོང་སྟེ་ང་ཏང་ཨི་རྩལ་གུན་ཡོད་བཟོ་པ་གུན་ཡོད་དེ་ཐོག་ཡར་རྒྱས་ཆ་ཅེས་སི་རེ་བ་ཡིག་ཙོགས་ཤིག་མ་ན་ཀ་ལེ། མ་རེ་བ་ཆེན་མོ་རག་ལེ། ཨེ་པོ་ལི་སི་མ་ནེ་རེ་སི་པོན་སི་བི་ལི་ཊི་མ་ནེ་ཆེན་མོ་ཡོང་ས་མ་རག། དེ་ནི་ང་ཞེ་སྟེ་ཁོ་ལ་ཚང་མ་ཡང་པོ་མི་ཊིང་ད་རུང་བཅོས་ནས་རང་ཌི་པཱརޓ་མེནཊ་ནང་ཨར་ཊི་ཟན་གུན་ད་བཅོས་ཡི་བཅོས་NGOs གུན་ནང་ཡང་པོ་སྤེ་ར་བཏང་སིན་ཧིལ་ཀའུན་སིལ་གུན་ཡང་པོ་སྤེ་ར་བཏང་ཡང་ཨི་ལེག་ཊེཌ་རི་པི་རི་ཛེན་ཊེ་ཊིབ་གུན་ཡང་པོ་སྤེ་ར་བཏང་སྟེ་ཅི་རིགས་ང་ཏང་ཡིན་ན་ཆུད་ཉན་ནོག་ཟེར་མཁན་པོ་ང་ཡེ་ཟུག་བཅོས་ཏེ། དེ་ནས་རེ་སི་པོན་སི་བི་ལི་ཊི་མཉམ་པོ་དེ་ནས་བདེན་པ་ཡང་སྐྱིད་པོ་ཚོར་ང་ཏང་ཡེ་ཟུག་ཞིག་པོ་ལི་སི་བདེན་པ་ཡིད་སེམས་པོ་བཅོ་ཉན་ན་ནི། དེ་ནས་ང་ཏང་ཡོད་ཅེས་ཤེས་ལ་ང་ཏང་པ་ཡིན་ཅིག་ཡ་ཁོ་རང་ཨེན་ཊར་པི་ནར་ཡིན་ཅིག་ཡ་ཁོ་རང་ཨིན་ཌས་ཊྲི་ཆེན་མོ་ཡིན་ཅིག་ཚང་མ་ང་ཏང་རྒྱལ་ལ་ཨ་ཟུག་སྐབས་ཐོབ་ནང་སབ་སི་ཌི་གོང་ཆག་ཐོབ། ཀ་ལེ་ཐུགས་རྗེ་ཆེ། དེ་ནས་ངེ་རང་ཡི་དུས་ཉུང་ངུན་ཅིག་ཡིན་ན་ང་དེ་ལ་དྭགས་སི་བཟོ་པ་དང་རྩལ་ཡར་རྒྱས་སི་ཐོག་ག་དེ་ནས་ཙམ་ཉན་མི་མང་ཀུན་ལ་ཨིན་ཕོར་མེ་ཤན་བཏང་ཅེས་སི་བརྩོན་འགྲུས་མཛད། ཐུགས་རྗེ་ཆེ། ཇུ་ལེ། ཇུ་ལེ།